ܒܣܝܡܐ ܪܒܐ. ܩܕ ܐܙܠܚ ܪܩܕܐ. ܒܣܝܡܐ ܪܒܐ. ܒܥܝܢ ܡܕܥܢ ܠܘܟܘܢ ܚܕ ܓܘܢܩܐ ܠܐܟܐ. ܐܝܬܠܢ ܚܕ ܓܘܢܩܐ ܠܐܟܐ ܐܬܝܐ ܝܠܗ ܡܢ ܐܪܒܝܠ، ܡܢ ܐܬܪܐ، ܡܢ ܓܪܒܝܐ ܕܐܬܪܐ. ܐܘ ܝܠܐ ܬܦܝܩܢ ܒܝܗ ܫܢܬܐ 2008، ܪܒܐ ܙܥܘܪܐ ܝܗܘܐ، ܗܠ ܗܕܝܐ ܙܥܘܪܐ ܝܠܗ. ܐܝܢܐ ܚܙܝ ܕܘܢܝܐ ܡܘܕܝ ܝܠܗ، ܡܐܟܐ ܡܐܟܐ ܥܙܝܙܐ. ܡܪܢ ܚܙܝ ܕܘܢܝܐ ܕܐܟܝ ܝܠܗ، ܐܝܬܠܢ ܫܥܝܪ̈ܐ ܚܝܠܢ̈ܐ ܓܘ ܐܘܡܬܐ ܐܬܘܪܝܬܐ، ܐܝܟ ܘܝܠܝܡ ܕܢܝܐܝܠ، ܢܝܢܘܣ ܐܗܘ، ܘܫܪܟܐ ܘܫܪܟܐ ܘܫܪܟܐ. ܘܐܝܬ ܗܘܐ ܠܢ ܙܡܪ̈ܐ ܬܢ ܥܬܝܩ̈ܐ، ܚܕ ܡܢܝܗܝ ܐܢܐ. ܘܦܠܛܐ ܝܢܐ ܙܡܪ̈ܐ ܚܕܬ̈ܐ ܒܚܝܠܐ ܕܐܗܐ، ܒܚܝܠܐ ܕܐܘܡܬܢ ܐܬܘܪܝܬܐ ܕܝܠܗ ܡܚܘܝܐ ܫܥܝܪ̈ܐ ܘܙܡܪ̈ܐ. ܕܐܟܝ ܒܚܪܒܝ؟ ܚܫܒܢ ܐܢܬ ܠܝܬ ܠܝ ܒܩܪܝܐ، ܠܐ؟ Anyway, so ܐܘܡܬܐ، ܚܕ ܐܘܡܬܐ، ܠܐ، ܙܐ ܐܘܡܬܐ ܗܡܫܐ ܓܪܓ ܦܠܛܝ ܚܕ ܐܝܠܢܐ ܩܡ ܠܗ، ܒܓܪܗ، ܢܦܠ ܠܗ، ܓܪܓ ܡܘܚܘܬܐ ܥܩܪܐ ܦܠܛ. ܓܪܓ ܝܗܒܚ ܝܠ̈ܐ، ܒܢܬ̈ܐ، ܚܡܬ̈ܐ، ܚܬ̈ܐ، ܩܐ ܕܐܗܐ ܐܘܡܬܐ، ܙܡܪ̈ܐ، ܩܫ̈ܐ، ܫܡܫ̈ܐ، ܡܛܪ̈ܢܐ، ܫܥܝܪ̈ܐ، ܬܢܝܢ̈ܐ ܕܫܥܪ̈ܐ، poets، ܠܐ ܝܕܥܢ ܒܠܫܢܐ ܐܘܪܘܣܢܝܐ ܐܡܪܝ ܠܗ. ܦܘܬܐ؟ ܦܘܬܐ، okay. ܐܗܐ ܓܘܢܩܐ ܗܡ ܡܢ ܥܠܝ ܗܘܐ ܠܗ، ܝܥܢܝ، ܒܫܩܠܐ ܝܠܗ ܚܕ ܫܘܦܐ ܓܘܪܐ ܓܘ ܐܘܡܬܐ ܐܬܘܪܝܬܐ ܒܕܐܢܝ ܫܥܪ̈ܐ ܕܝܠܗ ܒܐܡܪܐ. ܐܢܐ ܚܕ ܡܢ fan ܕܝܗ ܡܓܕ. ܐܡܪܢ ܠܘܟ ܕܘܙܘܬܐ. ܘܚܕ ܨܦܐ ܩܬܗ، ܘܗܕܝܐ ܡܫܡܥ ܠܢ ܚܕ ܫܥܪܐ، ܐܝܢܐ ܒܣܡܐ ܠܘܟܘܢ ܐܝܐ ܠܐ ܝܠܗ music، ܚܕܟܐ ܩܐܠܘܟܘܢ ܚܡܝܬܘܢ ܠܗ ܐܝܬܚ، ܩܕ ܫܡܥܝܬܘܢ، ܦܪܡܝܬܘܢ ܡܘܕܝ ܝܠܗ ܒܐܡܪܐ. ܦܩܕ ܥܙܝܙܐ. ܡܝܩܪܐ ܚܠܦܝܢ، ܚܕ ܨܦܐ ܩܬܗ. ܗܠܒܬ ܐܝܬܠܘܟܘܢ ܫܠܡܐ ܡܢ ܐܚܘܢܘ̈ܬܘܟܘܢ ܘܚܬܘ̈ܬܘܟܘܢ ܓܘ ܐܬܘܪ، ܓܪܒܝܐ ܕܥܝܪܩ. ܒܬ ܬܢܢ ܠܘܟܘܢ ܚܕ ܫܥܪܐ ܙܥܘܪܐ ܘܩܕ ܨܠܢ ܘܦܢܐ. ܗܠܒܬ ܐܝܟ ܒܝܕܥܝܐ ܝܬܘܢ ܩܕ ܐܘܡܬܐ ܐܬܘܪܝܬܐ ܓܘ ܐܬܪܐ ܕܓܢܗ، ܐܬܪܐ ܕܥܝܪܩ، ܒܥܒܪܐ ܝܠܗ ܓܘ ܚܕܟܡܐ ܐܘܠܨܢ̈ܐ، ܚܕܟܡܐ situations ܠܐ ܒܣܝܡ̈ܐ، ܕܕܥܫ ܡܢ ܚܕ ܓܒܐ، ܟܘܪܕܝܐ ܡܢ ܚܕ ܓܒܐ ܐܚܪܢܐ، ܟܘܪܕܝܐ ܒܫܩܠܐ ܐܪܥܬܢ، ܕܥܫ ܒܬܠܚܐ ܩܝܡܝܬܢ. ܡܚܘܒܐ ܝܘܢ ܬܢܢ ܚܕ ܫܥܪܐ ܫܡܗ ܡܘܬܐ. ܩܠܝ ܫܝܠܐ ܚܪܘܒܐ. ܚܕܟܐ ܚܡܝܬܘܢ ܫܠܝܘܬܐ، please. ܡܢܘܟ ܡܘܬܐ ܠܝܬܠܢ ܙܕܘܥܬܐ، ܥܒܪܬ ܒܬܪܥܐ ܥܒܪܬ ܒܟܘܐ، ܒܬ ܚܫܒܚ ܠܘܟ ܐܝܟ ܐܪܚܐ ܘܠܒܢ ܘܪܕܐ ܩܡܘܟ ܒܫܘܐ. ܡܩܪܘܒܚ ܠܘܟ ܚܝ̈ܐ ܕܝܢ ܗܘܚ ܓܘܢܩ̈ܐ ܗܘܚ ܣܒ̈ܐ ܩܐ ܚܐܪܘܬܐ ܕܐܬܪܐ ܕܐܫܘܪ، ܕܟܠ ܝܘܡ ܠܒܐ ܕܒܢܘܪܐ ܟܘܐ، ܗܙܪ ܝܘܚ ܥܒܪܚ ܠܩܒܪܐ ܘܠܐ ܝܘܚ ܣܢܝܩܐ ܕܗܘܝܐ ܡܕܘܐ. ܡܘܕܝ ܒܚܫܒܐ ܐܢܬ ܝܐ ܡܘܬܐ، ܐܪܝܐ ܩܡܘܟ ܠܒܗ ܒܚܘܐ، ܚܩܪܘܬܢܐ ܒܪܝܐ ܡܐܬܘܪ، ܚܝ̈ܐ ܡܢܘܟ ܗܘ ܒܓܘܐ. ܠܐ ܝܐ ܡܘܬܐ ܐܢܬ ܚܠܝܛܐ ܝܘܬ، ܡܚܝ ܠܒܪܝܐ ܡܚܝ ܥܠ ܗܘܐ، ܠܐ ܡܚܝ ܓܢܘܟ ܠܟܐܦܐ ܕܢܝܢܘܐ. ܟܡܐ ܕܩܪܒܢܬ ܙܘܕܐ ܒܨܘܐ، ܣܒܒ ܒܥܝܐ ܕܦܐܫ ܟܐܦܐ ܩܕ ܕܐܫ ܠܗܘܢ ܐܢ ܚܘܘ̈ܐ. ܚܫ ܠܗ ܝܘܡܐ ܕܒܟܚ ܠܣܗܕܢ، ܘܕܡܓܪܚ ܕܡܥ̈ܐ ܒܐܠܦ̈ܐ ܕܙܘ̈ܐ. ܩܡܘ ܒܟܚ ܥܠ ܕܘܟܢܐ، ܒܥܕܢܐ ܕܕܒܚ ܚܕܝܐ ܝܗܘܐ؟ ܡܗܕܟ ܐܚܢܢ ܝܕܘܩܚ ܚܓܐ ܘܒܝܬ ܩܝܐܬܝ ܡܢ ܒܝܬܐ ܕܫܒܒ̈ܐ، ܒܝܬ ܩܝܐ ܫܬܝܐ ܡܢ ܕܡܐ ܕܣܗܕܐ، ܘܦܝܫ ܠܗܘܢ ܡܨܘܦܝܐ ܒܡܠܚܘ̈ܐ، ܘܐܢܫ̈ܐ ܕܣܗܕ̈ܐ ܟܠܗ ܒܝܬܒܝ ܘܗܘ ܙܡܪܐ ܒܫܬܐ ܘܒܪܘܐ، ܘܝܡܐ ܕܣܗܕܐ ܡܒܣܡܐ ܪܫܢ، ܘܒܐܡܪܐ ܢܩܫܐ ܠܟܠܢ ܗܘܐ، ܟܠܢ ܣܗܕ̈ܐ ܩܐ ܕܐܗܐ ܐܘܡܬܐ، ܘܐܘܡܬܐ ܦܝܫܐ ܕܠܐ ܫܘܙܒܐ، ܚܝܪܬܐ ܕܚܬܢܐ ܗܕܟܐ ܝܗܘܝܐ. ܚܠܘܠܐ ܕܝܢ، ܚܝܪܬܐ ܕܚܬܢܐ ܗܕܟܐ ܝܗܘܝܐ، ܚܠܘܠܐ ܕܝܢ ܗܕܟܐ ܝܗܘܐ. ܐܘܦ ܚܙܡܢ̈ܐ ܕܟܠܘ ܡܚܡܠܝ ܒܫܘܪܝ ܒܚܓܐ ܐܝܟ ܪܟܒܐ. ܝܪܚܐ ܕܛܒܚ ܝܠܗ ܚܠܘܠܐ، ܐܦܢ ܦܐܫ ܕܠܐ ܫܒܒ̈ܐ، ܒܙܡܪܚ ܘܒܪܩܕܚ ܘܒܡܚܚ ܟܦ̈ܐ، ܘܕܐܢܝ ܕܚܫ ܠܗܘܢ ܐܢܫ̈ܐ ܛܒ̈ܐ، ܘܠܐ ܕܟܪܚ ܠܗܘܢ ܓܘ ܡܘܬܢܐ، ܦܝܫܝ ܕܟܝܪ̈ܐ ܒܙܡܪܐ ܕܪܘܐ. ܟܡܐ ܡܓܢܒܪ̈ܢ ܦܝܫ ܠܗܘܢ ܦܪܝܡܐ، ܒܪܝܫܐ ܕܣܝܦܐ ܘܕܡ ܣܘܒܒ̈ܐ. ܟܡܐ ܡܪ̈ܕܢܐ ܦܝܫ ܠܗܘܢ ܡܘܩܕܐ، ܡܢ ܡܠܫܢܢ̈ܐ ܡܢ ܟܬܒ̈ܐ. ܟܡܐ ܒܢܝ̈ ܥܡܢ ܥܪܩ ܠܗܘܢ ܡܐܬܪܐ، ܘܐܢܝ ܗܘܐ ܠܗܘܢ ܐܢ ܬܘܬܒ̈ܐ. ܐܝܢܐ ܐܡܝܪܢ ܒܝܡܐ ܕܐܬܪܐ ܩܐ ܟܠ ܦܠܫܐ ܒܬ ܗܘܚ ܓܘܗ. ܝܢ ܒܬ ܬܡܡܚ تاريخ ܕܝܢ، ܝܢ ܒܬ ܦܝܫܚ ܛܪܦܐ ܠܟܬܒ̈ܐ. ܚܕܟܐ ܢܟܦܬ، ܚܕܟܐ ܢܟܦܬ ܐܬܝܐ ܡܘܬܐ، ܘܕܠܐ ܩܛܥܬ ܠܗܘܢ ܐܢ ܗܒܒ̈ܐ، ܐܚܢܢ ܝܘܚ ܗܪ ܦܝܫܢ̈ܐ. ܐܦܢ ܓܪܒܬ ܕܪܬ ܚܪܒܐ، ܕܐܬܐ ܟܣܠܢ ܦܬܐ ܠܦܬܐ، ܠܐ ܐܬܬ ܠܢ ܐܝܟ ܓܢܒܐ. ܘܐܦܢ ܕܡܝܬܚ، ܐܦܢ ܕܡܝܬܚ ܒܙܝܕ ܚܩܪܢ، ܒܬ ܗܘܚ ܒܫܡܝܐ ܐܢ ܝܬܒ̈ܐ، ܩܕ ܡܕܥܚ ܠܘܟ ܕܠܝܬ ܠܢ ܙܕܘܥܬܐ، ܘܩܕ ܚܪܙܬ ܠܗ ܓܘ ܚܘܫܒ̈ܐ، ܩܕ ܐܢ ܐܚܢܢ ܬܠܩܚ ܡܝܬܚ، ܓܘ ܚܕ ܦܠܫܐ ܝܢ ܓܘ ܩܪܒܐ، ܦܝܫܚ ܓܘܙܐ ܕܓܘ ܗܟܪ̈ܐ، ܩܕ ܛܝܦܐ ܡܒܪܚ ܦܐܘܐ، ܠܒܝܫܬܐ ܕܦܪܐ ܗܝܟ ܠܐ ܠܚܡܐ. ܠܒܝܫܬܐ ܕܦܪܐ، ܠܒܝܫܬܐ ܕܦܪܐ ܗܝܟ ܠܐ ܠܚܡܐ، ܐܢ ܠܒܫܝ ܠܗ ܐܢ ܕܝܘܠܐ. ܗܕܟܐ ܐܡܝܪܗ ܩܐܠܢ ܡܫܝܚܐ ܘܗܕܟܐ ܩܪܐ ܠܢ ܡܢ ܕܗܘ ܟܬܒܐ، ܐܝܢܐ ܗܘ ܕܡܚܠ ܦܬܢ ܒܬ ܛܡܪܚ ܠܗ ܒܩܘܠܒܐ. ܘܐܦܢ، ܐܝܢܐ ܗܘ ܕܡܚܠ ܦܬܢ ܒܬ ܛܡܪܚ ܠܗ ܒܩܘܠܒܐ. ܘܐܦܢ ܦܝܫܚ ܟܪܝܚܐ ܡܚܘܢܢ، ܝܢ ܡܢ ܚܪܝܐ ܝܢ ܥܠ ܕܒܒܐ، ܒܬ ܓܠܒܚ ܠܗܘܢ ܕܝܕܥܝ ܐܚܢܢ ܝܡܚܚ ܨܕܪܢ ܥܠ ܟܘܬܒܐ. ܘܚܝܐ ܗܘܝܬܘܢ. ܚܕ ܨܦܝ ܒܘܫ ܓܘܪܐ. ܚܠܦܝ. ܥܒܕܐ ܗܘܐ ܒܣܝܡܐ. ܐܬܫܝ ܪܒܐ ܬܠܘ. ܟܘܕ ܡܐ ܚܫܒܐ ܕܐܢ ܬܢܬ ܩܕܝܢ. ܒܣܡܐ ܓܢܘܟ. ܚܝܬ. ܪܒܐ ܫܦܝܪܐ ܝܠܗ ܒܬ ܩܕܬ ܪܒܐ ܫܦܝܪܐ ܝܠܗ ܫܝܪ. ܬܢܘ ܒܣܡܐ ܓܢܘܟ. ܥܒܕ ܐܝܡܢ ܒܬ ܐܙܠܬ ܡܐܟܐ؟ ܐܝܐ ܛܪܕܝ ܝܠܗ ܒܛܪܕܝ. ܝܥܢܝ ܬܢܝܢ ܐܓܐ ܒܝܪ ܚܠܩ ܚܕܬ. ܬܚܫ ܡܢ ܡܢ ܦܝܫ ܠܗ ܚܕ ܓܘܪܡܝ. ܩܘܕܡܐ ܠܐ ܒܘ ܡܚܝܢ ܒܐܙܠܢ ܥܠ ܡܘܣܟܘ، ܡܢ ܬܡܐ ܒܕܝܪܢ ܥܠ ܐܪܒܝܠ. ܒܣܝܡܐ ܪܒܐ. ܒܡܘܕܝ ܝܠܗ ܐܬܝܠܘܟ ܠܐܟܐ؟ ܐܚܪܢܐ ܠܝܬܢ ܘܓܝܕܝ ܩܡ ܥܕܢܐ. ܐܚܢܢ ܡܝܟܐ ܒܕ ܐܚܢܢ ܢܝܢܘܣ ܐܚܘ ܬܪܝ ܓܘ ܥܝܪܩ ܓܘ ܒܓܕܕ ܒܪܝܠܗ، ܐܝܬ ܚܕ ܫܦܝܪ ܫܝܪ، ܐܓܐ ܬܚܘܐ ܪܒܐ ܓܠܕܐ ܒܫܘܦ ܚܘܐ. ܐܕ ܪܒܐ ܒܣܝܡܐ. Аплодисменты! ܐܚܘܢܘ̈ܬܝ ܚܬܘ̈ܬܝ، ܒܥܝܢ ܚܕ ܡܢܕܝ ܐܚܪܢܐ ܡܙܝܕܢ ܥܠ ܗܡܙܡܬܗ. ܚܙܝܡܘܢ ܒܚܙܝܐ ܝܬܘܢ ܐܝܐ ܝܠܗ ܥܠܝܡܐ ܙܥܘܪܐ ܒܫܢ̈ܐ، ܕܐܟܝ ܝܠܗ ܠܫܢܐ ܣܘܪܝܝܐ ܒܝܕܥܝܐ، ܟܬܝܒܐ ܫܥܪܐ. ܟܬܝܒܐ ܫܥܪܐ ܠܫܢܐ ܐܬܘܪܝܐ. ܝܕܥܬ ܩܡܘ؟ ܣܒܒ ܚܝܫܐ ܝܠܗ ܡܕܪܫܬܐ ܕܐܬܘܪ̈ܝܐ. ܙܐ ܐܚܢܢ ܓܘ ܓܠܘܬܐ، ܓܠܘܬܐ ܝܥܢܝ ܠܐܟܐ ܡܘܣܟܘ، ܝܥܢܝ ܟܠܢ ܪܚܩܐ ܡܢ ܐܬܪܐ. ܕܘܢܐ ܦܠܘܛܢ، ܕܘܢܐ ܒܥܝ ܡܒܫܪܝ ܠܢ ܒܐܘܪ̈ܚܬܐ ܡܢ ܒܬܘ̈ܬܢ ܦܠܘܛܢ ܝܢܐ. ܐܚܟܝ ܐܚܢܢ ܓܪܓ ܟܠ ܕܘܢ ܡܪܐ، ܐܢܐ ܡܢ ܐܡܪܝܟܐ ܐܬܝܐ، ܡܢ ܟܠܝܦܘܪܢܝܐ. ܕܘܢ ܡܪܐ ܩܕ ܟܡܐ ܕܝܢܐ ܐܬܘܪ̈ܝܐ ܓܘ ܐܡܪܝܟܐ، ܩܕ ܐܝܬܢ ܙܘܕܐ ܡܢ 300,000. ܓܘ ܐܬܘܪ̈ܝܐ ܓܘ ܝܘܪܘܦ، ܠܐܟܐ، ܕܘܟܢ̈ܐ ܐܚܪ̈ܢܐ ܓܘ ܟܢܕܐ. ܐܚܢܢ ܐܕܝܐ ܥܕܢܢ ܝܠܗ ܚܡܝܬܐ ܕculture ܕܝܢ، ܚܡܝܬܐ ܕܠܫܢܐ ܐܬܘܪܝܐ. ܓܪܓ ܒܢܚ ܡܕܪܫܬܐ، مدرسة ܩܐ ܕܐܢܝ ܝܠ̈ܐ ܙܥܘܪ̈ܐ، ܩܕ ܐܝܟ ܕܐܘܐ ܗܕܟܐ ܦܠܛܝ، ܩܕ ܪܥܫܝ ܒܐܬܘܪܝܘܬܐ. ܐܢ ܠܐ ܪܥܫܝ ܒܐܬܘܪܝܘܬܐ، ܠܐ ܗܝܪܝ ܩܐ ܐܬܘܪ. ܗܡܢ ܥܠܝ. ܓܪܓ ܪܥܫܝ ܒܐܬܘܪܝܘܬܐ. ܡܢ ܙܥܘܪܐ ܡܠܦܬ ܠܗ ܐܠܦ ܒܝܬ، ܩܐܡ ܒܬܚܡܢܬܐ ܐܬܘܪܝܬܐ. He thinks Assyrian. He think Assyrian. ܐܢ ܠܐ ܬܚܡܢ Assyrian، ܡܢܫܝ ܐܚܪܢܐ ܠܐ ܬܚܡܢ ܒܘܬ ܐܘܡܬܐ. ܐܒܗ̈ܐ ܠܐ ܡܨܝ ܡܠܦܝ ܩܐ ܝܠ̈ܐ ܙܥܘܪ̈ܐ ܠܫܢܐ ܣܘܪܬ، ܣܒܒ ܐܒܗ̈ܐ ܕܝܢ ܓܢܝܗܝ ܠܐ ܝܕܥܝ ܠܫܢܐ ܣܘܪܬ ܩܪܝ ܟܬܒܝ. ܕܘܙ؟ So، ܪܒܝܬܐ ܡܠܦܐ ܠܗ، ܗܝ ܥܕܢܐ ܝܘܩܪܐ ܠܐܒܗ̈ܐ ܕܠܐ ܗܘܐ. ܡܕܪܫܬܐ، ܡܕܪܫܬܐ، ܡܕܪܫܬܐ ܒܢܝ̈ ܐܘܡܬܝ ܓܘ ܓܠܘܬܐ، please، ܡܕܪܫܬܐ. ܒܣܝܡܐ ܪܒܐ.